सांग मैंने आपण मानक मोर नमस्कार। देखो ठाकुर पूजा चलती ठाकुर पूजा तो सरिया सरिया है आम तो नित्यक्रम है ठाकुर पूजा ए सरला देखा आज कौन सब दिन मान करुचु। देख मम्मी ये माछ बनाऊे मम्मी माछ कौ बापा कहते आए माछ चंडीगढ़ रे बापा ये दुडू भाई ये जाऊँगी दुडू भाई देश बाटी आगु लो बेले खाऊँ देख मु जल्दी से धरुची देखो दुडू भाई ये जाऊँगी देखो ये गाड़ी हमारे चढ़ी चलो जीवा देखो भाई ये आसिक उठो बेला देखो तू साग बेला भाई उठो बेला आसी चलो मम्मी का पास देखो उठो गाइस बाबा ये बसी की माछ टिके टेस्ट करछती मम्मी ये माछ बनाउची मुझे छाड़ी के देखे मम्मी बॉडी खोबी ते ऊपर थो हां से माछ छणा है कि रखी देती आ एठी छुआ करा हमर पेटी की तो खाइबेनी कंटा कौन ना बेटी पीस आसे खाइबे चलती रोषे मसला चलती मसला दे सारे माछ बेसर सोरष बाटन नदेले आमर भल पाइबे खाया माछ मैंने जाए सोरष बाटन दिया तुमको बांध सारे चुली बुली घोड़े दो मम्मी पानी पस देखिए लता उठे हाँ ये मम्मी पूरा प्लास्टिक रखीदे यहाँ पकईदे कभर करदे उड़े दबा जो पवन हो चलिया जाता देखो कबाटा भी दिया हे देखो आम कदली रखाई कदली पचा बर्षा हो माँ फोन नहीं टुन टुन मसी बाट धरी ठिया मारी এইটা আমি টিভিতে রখি তো এটি হ্যাঁ গলা পাহাড় মানে হয় হ্যাঁ ঠিক আছে বিরি বেঙাড়া পকাই ববুনা বিরি বেঙাড়া পকাই আসলে কৌলে বিরি বেঙাড়া লোক হইরাণ হচ্ছে বর্ষা এখানে পুরো দেখুন কেউ আসছে সিয়াড়ু আড়ি ভয়ঙ্কর বর্ষা হচ্ছে কলা হয়ে গেল ছোটি মা ঠিয়া হয়েছেন ওই ছোটি মা ওই छोटी फूल सुंदर बिस्कुट मामी देनी मामा
ଦେଖନ୍ତୁ ମା କେମିତି ସେ କାମ କରୁଛି। ଏଇ ମା ସେଠି କାମ କରୁଛି। ପ୍ରବଳ ଜୋର ବର୍ଷା ପବନ ହଉଛି। ପୁରା ଗଛ ଶୋଇ ଦଉଛି। ହଁ ହଁ ବବୁଲା ମୁଁ କହୁଥିଲି ଯାଇକି ଘରକୁ ଯିବା ବୋଲି ଦେଖିଲା ବେଳକୁ ଯିବିନି। ଆଉ କାହିଁ ଘରକୁ ଯିବ ତ କାଲି ବା କାମ ଅଛି ଫେରେ। ପହରଦିନ ଏଥର ଯିବ ଆଉ ପହରଦିନ ଟିକେ ମଟନ ବାଡ଼ି ଦେଇକି ଯିବ ଆଉ। ସେ ଦେଖନ୍ତୁ ଆମର ସବୁ ଗଛ ଲଙ୍କା ଗଛ ଲଗା ହେଇଛି। ସେଠି ଇଏ ଗଛ ପଥର ପଇଲା ପଥର ପଇଲା ଆଜ୍ଞା ଦେଖନ୍ତୁ ପଥର କୁଆ ପଡୁଛି। ହଁ ପଳେଇବା ଦୋକାନ ଅଛି ଇଏ ମାମା ଦେଖନ୍ତୁ କହୁଛି ଛୁଇଁ ଗଛ ଭାଙ୍ଗେ ନା କେମିତି ଛୁଇଁ ଓଳିଛି। ଏଇ କପଡ଼ା ଏଇ ଯୋଉ ନୁହଁ ଏଇ କପଡ଼ାଟା ଭାଇ ଦେଖନ୍ତୁ ମାମା ଆଜ୍ଞା କହୁଥିଲା ଚାଲିବାକୁ ଯିବ ବୋଲି ଦେଖନ୍ତୁ ନା ଲାଜରେ ମୁହଁ ଦେନି ଆସିବ। ବହୁ ଜାଣିନଥିଲେ ନା ଫୋନ ଲଗାନ୍ତି ଆଇଲେ ନା କବାଟ ଭାଙ୍ଗିଗଲା ନା ନା ମୁଁ କବାଟ ଦେଇଦେଇଛି। ହେ ଗଛ ଇଏ ଭାଙ୍ଗିଗଲା ହଇ ଦେଖନ୍ତୁ ଏଇଟା ଭାଙ୍ଗିଗଲା ବା ହଇ ବାନ୍ଧି ଏତେ ଜୋର ଟାଇଟ୍ କରିକି ନା ବାନ୍ଧିଲେ ଢିଲା କରି ବନ୍ଧା ହେଇଛି। ପବନ ଝୁଙ୍କା ଦେଲାନି ସେଇଠୁ ବାହାରି ପାରିଲେନି ଗଳି ଭାଙ୍ଗିବ ହେଲା। ବବୁଲାଙ୍କୁ କହୁଛନ୍ତି ବର୍ଷା ହବନି ଦେଖିବା କଣ ହଉଛି। ବବୁଲାଙ୍କର ପୁରା ମୁଡ୍ ଅଛି। ବବୁଲାଙ୍କର ପୁରା ମୁଡ୍ ଅଛି ଘରକୁ ଯିବାକୁ। ହେଇ ଦେଖନ୍ତୁ କେତେ ଜୋର ପବନ ଦଉଛି। ଏଇ ବାଇକରେ ପୁରା 120ରେ ମାମୁଁ ଚଲେଇବେ ଏନଏଚରେ। ଦେଖନ୍ତୁ ପାହାଡ଼ ଟିକେ ଦେଖନ୍ତୁ ଭିଉଟା ପୁରା ପାହାଡ଼ ଯୋଉ ପୁରା ଇଏ ପବନରେ ଶୋଇବ ଗଛ ଦେଖନ୍ତୁ ଏଇଠି ଆସୁ ଏଇଠି ଠିଆ ହେଇଛି ହୋଇ କପଡ଼ା ଓଦା ହେଇଯାଉଛି। ଏଇ କପଡ଼ାଟା ଧରିନ ବାପା ବାଣ ଫୁଟଉଥିଲେ ଆଜିରେ ଠୋକିନା ପଡ଼ିଲା କପଡ଼ା ତା ଉପରେ ପଡ଼ିଥିଲା। ଗାଡ଼ିରୁ ଯୋଉଟା କପଡ଼ା ବାହାରିଛି ବାପା ପଛୁଥିଲେ କାଠ କାଚ ଧିରେ ଅଛି ଗୋଟେ ଏଡ଼ିକି ଲୁଙ୍ଗି କଳା ପବନ ଦଉଛି ଆସୁ ଗୁରା ଉଠେଇକି ଏଇ ମାମା ପଛଟା ଭାଙ୍ଗିଗଲା ଏଇଟା ଉଠେଇଲେ ଆମେ ଧନୀ ମାନେ ମୁଁ କହିବି
हेलो गाइस देखो हम गला बहुत सौभाग्य गला देखो भाई भाई आपको श्रद्धा दुची ବର୍ଷା ସଇଲାଣି କେନ୍ତା ଘରେ ପକଉଛି ଦେଇ କଣ ପାଣି ପଶି ସାଇଲା ପରେ ଗଲୁ ଦେଇକି ମା ଆସିକି ବୁଲିଲାଲି ଆଇ ଲଭ୍ ୟୁ ଭାଇ କହିଲା ଆଇ ଲଭ୍ ୟୁ ଏ ବାହାକୁ ନହେଲେ କଥା ଶୋଇ ପଡିବ ଘରେ ଆଉ